ཡ་ཇུ་ལེ་ཚང་མ་ལ། Welcome back to my channel. ཏེ་མདང་ང་ཞའི་ཕྲུ་གུ་ཞིག་གི་བར་ཐ་ཌེ་པིན་ཡ་ལེ། ཏེ་ནེ་དེ་རིང་ང་ཞ་ཁོའི་བར་ཐ་ཌེ་སེ་ལི་བྲེ་ཊ་ཅོ་ལ་ཕི་ལོག་ཆེ་སོང་སྟེ་ཡ་ལེ། ཅི་ལིང་ཝ་ཊར་ཕོལ་ལ། ཏེ་ནེ་ང་ཞ་ཚང་མ་སྟན་ཨིན་ལེ། མཇུག་ཚུག་པའི་གཟིགས་ས་མཛད་ཛད། ཆར་པ་དང་ཅི་ལེན་གོ་བ། ཅོས་སིན་ཅོས་སིན་ཡ་ཅོས་སིན་ཡ་ཡ་སྐུ་ཚོགས་སྐུ་ཚོགས། སུ་ལེབས་ཏེ་གོ་མ། ང་གོ་མ་ལེབས་སིན་ལེ། ང་གོ་མ་ལེབས་སིན་ལེ། ཡ་རུལ་ཏེན་ཆེན། ཝ་ཊར་ཕོལ་ཨིན་ནོག། ང་ཆུ་མིག་ཀྱང་བསམ་དོན་མི་རུག་ལེ། ཆུ་ཆུ་མ་ནི། ཆུ་ཉི་མ་མི་རུག་ལོ་ཨེ། ད་ཌི་ཕ་རེནས་བི་ཊུ་ཝིན་ཅིག་ད་འོ་ཐུག་ཤ། ཕའི་ནལ་ལི་ང་ཞ་ཝ་ཊར་ཕོལ་ལ་ལེབས་ཡ་ལེ། ལྟོས་ད། སོང་ཨ་ཀ། ཚང་མ་ཝ་ཊར་ཕོལ་ཀ་ས་ཧན་ཏང་སོ་དུ་དུ་སུ་ག་ལ་ཀུན་ཇོ་ས། དེ་ནས་ཨ་ཀ་ཅག་སོ་ཚུ་དུ་ལུ་ཡ་ལེ་ཁ་ཡ་ནེ་ཅག་སོ་ལ་ལ་ཏན་དུ་ག་ནེ། ཚང་མ་ནག་ཤ་རྒྱབ་ཅེས་སི་ནི་བི་ཟི་དུག་ཡ་ལེ། ལའིཊ་ཊིང་མ་ཟེར་ག་འདུག། ཧ། ཡ་ལེ་ད་ཡེ་ཀ་ང་ཞེ་ར་མེན་སྐོར་ལ་དང་ཅན་ཡ་ལེ་དག་ས་ཡ་ལེ། མ་སྟན་ན་ངེ་ནན་མ་ངེ་ཙུ་ན་བ་སི་ད་ནོ་ཧེ་ལེ་ད་ད་ད། ཡ་ལེ་ར་མེན་སྐོར་ལ་ཏང་དོ་ཡ་ལེ་སྐལ་བཟང་ཡ་ལེ། ཁྱེད་རང་ལེ་ད་ཀ། ཨ་ཀ་ཁྱེད་རང་ད་ཀ་ཁྱེད་རང་། ང་གཉིས་དང་ངེ་གཉིས། ཝེཇ་ཨ་ཟུག་གུ་མ་ས་ལ་མ་ཏབ་ཟེར། ཝེཇ་ལ་ཝེཇ་ན་ནོན་ཝེཇ་ཅིག་མ་ཏང་ཅི། ཉམ་ཚང་མ་ཉམ་པོ་ཚང་མ་ཉམ་པོ་ཁོ་ན་འགྲིག་བཊ་མ་ས་ལ་མ་ཏང་ཟེར། ང་ཞིག་ཀ་གཏོང་མ་བཟང་བ། ཅི་ཅི་བ་ལེ། ཝེཇ་ཁོ་རང་སོ་སོ་ནོན་ཝེཇ་ཁོ་རང་སོ་སོ་ཡ་ལེ། ང་ཡི་བཟང་པོ་ཅིག་ཅིག་ང་ཅི་ད་ཐེ་ལེ། ཁུར་ཏོ་ཏོ་སོང་། ཁོ་ལ་གོ་རོགས་གོ་ན། འདི་ཁོ་ཀམ་འདི་མུན་དེ་ཅི་ཐོང་། ར་མེན་སྟན་ཆོག་པ། ར་མེན་སྟན་ཆོག་པ། ཨོ་ཤ་སི་མན། སི་མན། ད་ནོན་ཝེཇ་པོ་སྐོལ་འདུག་ཡ་ལེ་བས་གོ་ལེ། བས་གོ་ལེ་ནོན་ཝེཇ་པོ་སྐོལ་འདུག། ཁྱི་ཡོང་འདུག་པ་རྒྱོབ་ས་ཡོང་། ཡ་ལེ། ཝེཇ་པ་ཚང་ཀ་ལ། ཝེཇ་ཁོ་ཚང་ཀ་ཨི་ཕོ་བག་ངས་ཡང་ཁ་ད་ང་ཟུག་གོ་ས་ཏོ་ཁ་ལེ། ཝེཇ་ཨིན་ཝེཇ་ཝེཇ། ཡ་ཡོང་ནེ་ཡོང་ཝེཇ་ཨིན་ནོག། ཉིས་ཀ་ཝེཇ་ཨིན་ནོག། ནེ་ནང་ལ་ནེ་ནང་ལ་ཅོབ་སི་ཁོ། Cheers, cheers, cheers. ཨ་ཧ་ཅི་མ་གང་དེ་བཞིན་པའི་གང་། འོ་ན་ལེ་ང་ཞ་མ་ལེབ་པ་ལེ་ད་རོ། ཞིམ་པོ་རག་ལེ། སྐབས་ཤིག་རག་ལེ། འཇམ་དབྱངས་ཟེར་རང་ཅི་ཁྲེལ་གང་ཅི། ཚང་མ་མ་ནེ་ཡ་ལེ་བི་ཌིའོ་ཅོས་ཏེ་མ་ནེ་ཚང་མ་ཏེ་ཡ་ཆ་ཁོ་རང་ཅི་འདུག་ལེ་མེ་གི། སའི་སའི་ལེ། དུ་ནང་ལེ་ཧེ་ད་ཅི་ཁྲེལ་ལ་ལེ། བས་གོ་ཡུལ་བོ་ལྡེ་མོ་ཚོར་ལོ་ཡ་ལེ་འདུག་ག་ལོ་ཧེ་ལེ་ན་ཡུལ་ལ། ཨ་ཅག་ལོག་སྟེ་སོང་སྟེ་ཡ་ལེ་ནི། 5:11 ཆ་རུག། ཏུ་སེ་ཀ་བོར་ཅིག་འདུག་ཁ་སེ་ད་ཅི་ཅི་དོང་ཞིག་ཧི་མི་ནེ་ཤ་ནལ་པཱརཀ་ཟེར་ཁ་ཏའིབ་ཅིག་ཙོགས། ཨ་ཆུ་ཆུ། ཏེ་སྟིང་ནེ་ང་ཞ་སྔ་མེ་བ་ཟར་ལ་ཞིག་སོང་སྟེ་ན་ས་མོ་ས་ཁུར་ཏེ་ལོག་སོང་སེ་ཡ་ལེ། ཏེ་ནེ་ཆར་པ་བཏང་འདུག་ཡ་ལེ། ཏེ་ནེ་ཊའིམ་མང་མང་པེག་སོང་སྟེ་འདུག། ཏེ་ངེ་ནེ་ཀ་ངེ་བི་ཌིའོ་ཨེནཌ་ཅོ་ཨིན་ཡ་ལེ། ཉེ་ཞ་ཚང་མ་ལའིཀ་ཤེར་ཨེན་སབ་སི་ཀྲའིབ་ཅོ་ཛད་ལེ།